ບາຍດີ ແລະ ສະຫວັດດີຍາມເຊົ້າເດີ ພໍ່ແມ່ພີ່ນ້ອງຝັ່ງລາວ ຝັ່ງໄທ ແລະ ທັງຕ່າງປະເທດ. ສະບາຍດີຈ້າ ທຸຈ້າແລ້ວທັງທີ. ມື້ນີ້ເນາະ ເຮົາພາກັນມາໃສ່ບາດບຸນອອກພັນສາເດີພີ່ນ້ອງ ຢູ່ທີ່ວັດນະຄອນພະນົມ. ພາກັນມາແຕ່ເຊົ້າເລີຍພີ່ນ້ອງ ປະມານ 6 ໂມງເຄິ່ງເນາະ. ໃຫ້ເອື້ອຍໝີໄປຊື້ຂອງຢູ່ຕະຫຼາດໃຫ້ຕັ້ງແຕ່ 4 ໂມງ. ເອື້ອຍໝີເພິ່ນວ່າຄົນໄປຕະຫຼາດຕັ້ງແຕ່ 2 ໂມງພຸ້ນ ວື່ນວັ່ນວື່ນວັ່ນຢູ່. ເອື້ອຍໝີເພິ່ນຊື້ຂອງມາໃຫ້ລຽບຮ້ອຍແລ້ວເນາະ. ມື້ນີ້ກໍດີອົກດີໃຈຫຼາຍໆ ບຸນຮອດຍອດເຖິງ ໄດ້ມາໃສ່ບາດອອກພັນສາຢູ່ທີ່ຝັ່ງໄທເນາະພີ່ນ້ອງ. ໃນມື້ນີ້ກໍໄດ້ມີພໍ່ວຽງທາງນະຄອນພະນົມ ແລະ IFC ໃຈດີທາງ USA ເນາະ ເພິ່ນຮ່ວມຊື້ຂອງໃສ່ບາດນຳສາວສຸກ. ຂໍໃຫ້ເພິ່ນໄດ້ບຸນຫຼາຍໆເດີເນາະ. ຂັນໃສ່ບາດສາວສຸກກໍຢູ່ນີ້ເລີຍພີ່ນ້ອງ. ພໍດີໄດ້ໃສ່ຂັນໃໝ່ ເອື້ອຍນາງເພິ່ນຊື້ໃໝ່ ຂັນໃຫຍ່ແຮງສ່ຳກະລະມັງນ້ອຍໜຶ່ງ. ນ້ອງໝີຈະກິນອະໄລຄັບ? ຈະກິນອະໄລຄັບ? ຂອບຄຸນຄັບກ່ອນ. ຂອບຄຸນຄັບ ຂອບຄຸນຄັບກ່ອນ. ນ້ອງມິວຍັງບໍ່ເຄີຍໃສ່ບາດບໍ່ເອື້ອຍນາງ? ຍັງຄັບ. ຍັງບໍ່ເຄີຍໃສ່ບາດຈັກເທື່ອ. ອັນນີ້ເປັນຄັ້ງແລກຂອງນ້ອງມິວນຳເດີພີ່ນ້ອງ. ແຕ່ລະຄົນຊິເບິ່ງເນາະ. ວັດທີ່ເຮົາມາຊື່ວັດຫຍັງກໍເອື້ອຍນາງ? ວັດໂພນສະຫວ່າງສຸວັນນາລາມ. ວັດໂພນສະຫວ່າງສຸວັນນາລາມ ພີ່ນ້ອງ ງາມໆ. ພະທາດຂ້າງຫຼັງເຮົາແຫຼະ ພະທາດແສງນະຄອນ. ພະທາດງາມແຮງພີ່ນ້ອງ ພະທາດໃຫຍ່. ຂຶ້ນວັດກັນນ້ອງມິວ. ຄົນເພິ່ນກຳລັງຫຼັ່ງໄຫຼມາ ຄົນເພິ່ນກຳລັງຫຼັ່ງໄຫຼມາພີ່ນ້ອງ. ຕອນນີ້ເຮົາກໍພາກັນເຂົ້າມາທາງໃນວັດແລ້ວເນາະພີ່ນ້ອງ. ພໍດີເຂົ້າມາແລ້ວເຫັນເພິ່ນກຳລັງຕຽມໃສ່ບາດເນາະ. ທາງຝັ່ງໄທເພິ່ນໃສ່ບໍ່ຄືທາງຝັ່ງລາວເນາະພີ່ນ້ອງ. ເຂົ້າມາແລ້ວເພິ່ນຈະໃຫ້ໃສ່ບາດກ່ອນ ແລ້ວຈຶ່ງມາສວດນຳຫຼັງເນາະ. ສາວສຸກກະກຳລັງລໍຈະໄປໃສ່ບາດ ຈະໃຫ້ເພິ່ນເກັບຂອງລົງຈາກບາດກ່ອນ. ພໍດີຕອນນີ້ເພິ່ນໃສ່ຂອງລົ້ນບາດເລີຍ. ຄົນກະຫຼາຍເດ້ພີ່ນ້ອງ ວັດເພິ່ນກະກວ້າງຂວາງໃຫຍ່ຂະໜາດເລີຍ ບໍ່ອຶດບ່ອນນັ່ງເລີຍ. ໄປ ເພິ່ນເກັບແລ້ວ. ພໍດີຂັນເຮົານະບໍ່ພໍກັນພີ່ນ້ອງ ພໍດີເອື້ອຍໝີກະໃສ່ຖົງໄວ້ກ່ອນ ແລ້ວຈຶ່ງມາໃສ່ຂັນທີຫຼັງເນາະ. ເອື້ອຍນາງກະຂັນໜຶ່ງກັບນ້ອງມິວ. ໄປ ສາວສຸກໃສ່ແລ້ວຈຶ່ງຂັນໜຶ່ງ. ໂຕ ພະຄະວາ ຈະນັງ ຈະນະກາຍະມັດເທ ສັນເຕ ທິນາ ຈິຕະວາ ມຸນິນໂທ ຕັນເຕຈະສາ ຊະຍະມັງຄະລານິ ສາ ນ້ຳມັນໃສ່ຕະກຽງທັງຫຼາຍເດ້ ເຮືອໄຟສອງລຳ ເຮືອໄຟສອງລຳ ແລ້ວກະມີນ້ຳຫົນທາງອີກ ທາງເຂົ້າວັດ ທາງເຂົ້າວັດ ໜ້າວັດ ຕາມກຳລັງສັດທາ ຊື້ນ້ຳມັນມາໃສ່ ໂອ້ ຜູ້ດຽວຍັງບໍ່ທັນປອດຢູ່ປານ ກະຍັງບໍ່ຫຼາຍມື້ເດີ ວັນທີ 11 ເປັນມື້ຕັ້ງກອງກະຖິນ ມື້ 12 ເປັນມື້ທອດ ອອກພັນສາ ເກີດວັນທີເທົ່າໃດກໍໄດ້ເອົາ ຜູ້ເປັນເຈົ້າພາບກອງລະໝື່ນລະໝື່ນ ກໍຕອນນີ້ກໍໄດ້ປະມານ 10 ຕົກຕ່ຳ ປີໜ້າຄູອ້ອຍບໍ່ ວ່າຈະເອົາ ນັງ ເປຕານັງ ອຸປະກັບປະຕິ ອິດຈິຕັງ ປັດຖິຕັງ ຕຸມຫັງ ຂິບປະເມວະ ສະມິດຈະຕຸ ສັບເພ ປູເຣນຕຸ ສັງກັບປາ ຈັນໂທ ປະນະລະໂສ ຍະຖາ ມະນິໂຊຕິລະໂສ ຍະຖາ ພະວະ ອະພິວາທະນະສີລິສສະ ນິດຈັງ ພໍດີໃສ່ບາດແລ້ວ ຝົນກໍກຳລັງຕົກນີ້ພີ່ນ້ອງ ຕອນນີ້ຝົນຕົກແລ້ວ ພໍດີຊຸ່ມເຢັນຄັກຂະໜາດເລີຍນະພີ່ນ້ອງ. ຈັ່ງໃດກໍຂໍໃຫ້ຝົນຢ່າຕົກແຮງ ຕົກພໍດີຊຸ່ມເຢັນເນາະ. ມື້ນີ້ຕອນເຢັນເພິ່ນໄຫຼເຮືອໄຟເດ້ພີ່ນ້ອງ ຕົກພໍຊຸ່ມເຢັນໃຫ້ຄົນໄປຫຼິ້ນໄປທ່ຽວບໍ່ຮ້ອນເນາະ. ຝົນຕົກໂລຍລິນລົງມາຫຼັງຈາກຢາດນ້ຳແລ້ວເລີຍພີ່ນ້ອງ. ບັນຍາກາດກໍຖືວ່າດີພີ່ນ້ອງ ຢູ່ໜ້າພະທາດງາມຫຼາຍ. ເຮົາກະມີຄວາມສຸກກາຍສຸກໃຈຫຼາຍ ມື້ນີ້ເນາະ ໄດ້ມາໃສ່ບາດຢູ່ທີ່ຝັ່ງໄທພີ່ນ້ອງ ຖືວ່າໄດ້ບຸນກຸສົນຫຼາຍໆ. ປີນີ້ໄດ້ໃສ່ບາດມື້ອອກພັນສາແທ້ໆເລີຍ ເພາະວ່າຢູ່ບ້ານເຮົານະພີ່ນ້ອງ ຝັ່ງລາວເພິ່ນໃສ່ຄ່ຳໜຶ່ງປົກກະຕິເນາະ ເພາະວ່າມື້ອັນ 15 ຄ່ຳນະ ເພິ່ນຈະໄປອອກພັນສາທີ່ວັດບ້ານອື່ນພີ່ນ້ອງ. ປະ ຝົນຕົກແລ້ວພີ່ນ້ອງ ພາກັນກັບກ່ອນເດີບາດນີ້. ຂັ້ນຕອນການໃສ່ບາດທາງຝັ່ງໄທກະແຕກຕ່າງຈາກບ້ານສາວສຸກຢູ່ໄດ໋ພີ່ນ້ອງ ແບບວ່າມາແລ້ວກະໃສ່ບາດກ່ອນ ແລ້ວຈຶ່ງສວດ ສວດແລ້ວເພິ່ນກະຈຶ່ງແຕ່ງພາເຂົ້າມາຖວາຍເນາະ ຖວາຍແລ້ວຈຶ່ງເພິ່ນສວດໃຫ້ເຮົາຢາດນ້ຳ ປະມານນີ້. ກະຖືວ່າແບບແປກຢູ່ ສາວສຸກເຮັດໂຕບໍ່ຄ່ອຍຖືກພີ່ນ້ອງ ບາງເທື່ອເນາະ. ກວ້າງຂວາງງາມຕາຂະໜາດເລີຍ. ງາມຫຼາຍວັດວາເພິ່ນພີ່ນ້ອງ. ໄປ ເຮົາກະຟ້າວກັບແລ້ວພີ່ນ້ອງ. ມາຮອດບ້ານແລ້ວ ຝົນກະຕົກລິນແລ້ວຕອນນີ້. ມາຮອດເຮືອນຝົນຕົກແຮງຂຶ້ນບາດໜຶ່ງ ຕອນນີ້ຢຸດແລ້ວພີ່ນ້ອງ ແບບກ້ຳໆກຶ່ງໆເນາະ ເຊົ້າແລ້ວກະຄືແດດຊິອອກແລ້ວຕອນນີ້. ຈັ່ງໃດກໍຂໍໃຫ້ຝົນເພິ່ນຢ່າມາຫຼາຍ ຢ່າມາແຮງເດີ ຕົກຕອນເຊົ້າຊ່ຳນີ້ແລ້ວກະພໍເນາະ. ຊຸ່ມເຢັນອີ່ຫຼີ ພໍດີອັນແບບໃສ່ບາດແລ້ວກະຝົນໂຮຍລົງມາ ປຽກຊຸ່ມເລີຍເນາະ ນ້ອງແມວນະ. ເອີຍ ມີຊື້ປາກໝໍ້ມາໃຫ້ກ່ອງໜຶ່ງພີ່ນ້ອງ ພໍດີໄດ້ກິນເຊົ້າ ປັ້ນເຊົ້າເດ້. ປາກໝໍ້ ໂຕນີ້ໃສ່ໄຂ່ເນາະ. ກະ ພິກໃສ່ຖ້ວຍນ້ອຍໃຫ້ ໂອ້ ໃຫ້ນ້ອງມິວ ໃສ່ຈານ ໃຫ້ນ້ອງມິວ ນິດດຽວ ຊິ້ນໜຶ່ງ. ເອະ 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 ນັ້ນ ມັກແທ້ ຈັບພອຍກວາດເຮືອນນະ ນ້ອງມິວນະ. ຖືວ່າແບບໃສ່ບາດແລ້ວໄວນະພີ່ນ້ອງ ຕອນນີ້ນະ ຫາກະ 8 ໂມງຕົງ. ໃສ່ບາດແລ້ວແລ້ວ ໄວເນາະ ບ້ານເພິ່ນ ໄວ ໃສ່ບາດຢູ່ບ້ານເພິ່ນ ບ້ານສາວສຸກ ເກືອບ 9 ໂມງຈັ່ງແລ້ວພີ່ນ້ອງ ຖ້າວ່າເປັນມື້ຄົນລົງໄປໃສ່ບາດຫຼາຍໆ. ມື້ນີ້ຫາບ້ານເຮົາບໍ່ໄດ້ໃສ່ບາດຊ້ຳເລີຍພີ່ນ້ອງ ແມ່ວ່າ ໂອ້ຍ ໃຫ້ລູກສຸກໃສ່ບາດຢູ່ໄທກະພໍແລ້ວ ເພິ່ນວ່າເນາະ. ມື້ອື່ນຄ່ຳໜຶ່ງໃສ່ເບິດເລີຍນ້ຳຈິ້ມ. ສີ່ຊິ້ນພີ່ນ້ອງ ພໍດີໄດ້ກິນສາມສີ່ຄົນ ສາມຄົນ ໂດຍມີເອື້ອຍນາງ ໃສ່ມາ ກິນໂລດ ອັນນີ້ຍັງພັນຫິວ. ຊີມເບິ່ງກ່ອນ ເພິ່ນໃສ່ກຽວໃຫ້ເຈົ້ານີ້ ແຊບເລີຍ ຫອມກຽວ. ໄປ ຊ່ຳ ໜຶ່ງ ສອງ ແຊບເລີຍເຈົ້ານີ້ຄ່ະ. ອະແຮມ ອະແຮມ ອັນເຈົ້າດັ້ງເດີມ ຄຸນຍາຍທີ່ເພິ່ນເຮັດໃນຕະຫຼາດນະ ເອີນາງ. ເອະ ໂອ້ຍ ຢ່າຊົນແມ່ ເພິ່ນຂາຍມາບໍ່ຈັກຈັກປີແລ້ວ. ເຈົ້າດັ້ງເດີມແຊບ. ຕັ້ງແຕ່ມາຢູ່ນັ້ນກໍໄປຕະຫຼາດກໍເຫັນເພິ່ນເລີຍ. ຂາຍດີແທ້ໃດ໋. ແມ່ນ ຂາຍດີ. ເພາະວ່າຂອງເພິ່ນແຊບອີ່ຫຼີ ຫອມຈຽວ. ບາງຮ້ານເພິ່ນບໍ່ໃສ່ຫອມຈຽວໃຫ້ເຮົາ. ມັນເຂົ້າກັບຫອມຈຽວ. ບີບມະນາວລົງໄປ ຫອມມະນາວ. ນ້ຳຈິ້ມມະນາວ ປ່ຽວຫວານ ນ້ຳຈິ້ມແຊບ. ດີໃຈຫຼາຍໆ ມື້ນີ້ບຸນຮອດຍອດເຖິງ ໄດ້ມາໃສ່ບາດຢູ່ຝັ່ງໄທ ບຸນອອກພັນສາພີ່ນ້ອງ. ປົກກະຕິແຕ່ລະປີນີ້ບໍ່ໄດ້ໃສ່ແຫຼະ 15 ຄ່ຳແບບນີ້ ໄດ້ໃສ່ມື້ຄ່ຳໜຶ່ງ ມື້ເພິ່ນແລ້ວແລ້ວ. ອ້າວ ບ້ານເຮົາໃສ່ຄ່ຳໜຶ່ງບໍ່? ເພາະວ່າເຂດບ້ານເຮົາເຈັດແປດບ້ານນະ ຕ້ອງໄປໃສ່ບາດມື້ອອກພັນສາທີ່ວັດດຽວ. ຖ້າໃຜສະດວກກໍຄືໄປໃສ່ວັດນັ້ນເລີຍ ມື້ອອກພັນສາ. ແຕ່ບາດນີ້ມັນໄກເນາະ ດ້ວຍໄລຍະທາງມັນໄກ ແລ້ວກະທາງຍາກ ທາງແດງ. ແຕ່ຊາວບ້ານເພິ່ນກະລໍໃສ່ມື້ຄ່ຳໜຶ່ງ ຖ້າເພິ່ນບໍ່ໄດ້ໄປໃສ່ມື້ 15 ຄ່ຳເນາະ ທາງບ້ານເຮົາຫັ້ນນະພີ່ນ້ອງ. ປະມານນີ້ເລີຍ. ແຕ່ມື້ອື່ນຖືກມື້ຈັງຫັນພ້ອມກໍໜ້າຊິໄດ້ລົງໃສ່ບາດພ້ອມຈັງຫັນພ້ອມນຳພີ່ນ້ອງ ວັດບ້ານເຂົາສຸກ. ມື້ນີ້ວັນຫຍັງ? ວັນພຸດບໍ່? ວັນອັງຄານ. ເອີ ວັນອັງຄານ. ວັນພຸດ. ແຊບເຈົ້າເລີຍພີ່ນ້ອງ. ແຊບ. ແຊບໆ. ມາກະຕຽມຊິເຮັດແນວຢູ່ແນວກິນແລ້ວເນາະ ເຮົາກັບພີ່ນ້ອງ ສາຍໆແລ້ວ ເຕີມພະລັງແລ້ວກໍພັກຜ່ອນ. ຕອນເຢັນເກັບແຮງພາພີ່ນ້ອງ FC ໄປເລາະເບິ່ງເຮືອໄຟວ່າຈະຍິ່ງໃຫຍ່ອະລັງການສ່ຳໃດ. ເອົາໄວ້ລໍຊົມຄລິບໜ້າເດີ. ສຳລັບຄລິບນີ້ຝາກເປັນກຳລັງໃຈ ກົດໄລ ກົດແຊ ແລະ ບໍ່ຂ້າມໂຄສະນາເດີ. ສະບາຍດີ. ບາຍບາຍ.